መርሐባ ብኩም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ። ሰላመቼ ዲብ ቀድም እግል ለሳዐት ለልዳለ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ሜርሓይ ምሔርባይ ረመዳን መሐመድ ኑር እት 83 ሰነት ዕምሩ እት ዮም 16 ዲሰምበር አስተሽሀደ። ዮም እበ ገብአ ፍሑሳት 34 ምዋጥን ኮሮና ቫይረስ ጸንሐቶም። ዲብ ዐዲ ሐርገጽ ለትበና መሽሩዕ ማይ ደሐረ ወክድመት አንበታ። ሩስያ ወቤላሩስ እተ ሰልፋይ አውረሐት ሰነት 2022 ናይ ሕበር መትላማት ዐስከርየት እግል ሊደያ ቱ። ሩስያ እት ቃረት ኤሮጳ ጋዝ ጠቢዐት እግል ትወጅድ ክምሰል ትቀድር ሸርሐት። ቻይና እት ካርተት ወሐብረ ለከድም ሳትላይት እብ ዐውቴ ፌተተት። ዲብ ተፋሲል ለአኽባር እግል ንትዓዴ፣ አሚን ዓም ጀብህት ሸዕብየት ተሕሪር ኤርትርያ ለዐላ ገዲም ሙናድል ወመሰል ሰኔት ሜርሓይ ምሔርባይ ረመዳን መሐመድ ኑር፣ እት 83 ሰነት ዕምሩ፣ እት ዮም 29 ዲሰምበር ሰነት 2021 አስተሽሀዳ። እት ሰነት 1964 እት ሰውረት ለተሓበረ ወእት ጀብህት ተሕሪር ኤርትርያ፣ እት መንጠቀት አርበዕ እንደ ገብአ ለከድመ ምሔርባይ ረመዳን መሐመድ ኑር፣ ዎሮት ምን መአሰሰት ቅዋት ሸዕብያ ተሕሪር ኤርትርያ ቱ። ምን 83 ሰኖታት ዕምሩ፣ ለ75 እት ንዳል ዲብ ወጠንያይ እስትቅላል ወብናእ ወጠን ለሓለፈ ስቡል ወእብ መሰል ሰኔት ለልትዘከር ምሔርባይ ለዐለ ሙናድል ረመዳን መሐመድ ኑር፣ እት አወላይ ሙእተመር ተንዚሚ ቅዋት ሸዕብያ ተሕሪር ኤርትርያ አሚን ዓም እንደ ገብአ፣ እግል 10 ሰነት ሐቆለ ከድመ፣ እት አሰሶት ቅስም ዐድል ጀብህት ሸዕብየት ተሕሪር ኤርትርያ ተረት ዛይደት ለአግደ ናይ ሰልፍ መስኡል ናይ ቅስም ቱ ለዐለ። ሐቆ ሕርየት ሓክም እቅሊም ግብለት በሐር ቀያሕ ወወዚር ዐድል እንደ ገብአ፣ እግል ሸዕቡ ወወጠኑ እብ መትሰባል ለከድመ ምሔርባይ ሜርሓይ ቱ። አብ ስስ ውላድ ላቱ ሙናድል ረመዳን መሐመድ ኑር እበ ዐለ እሉ መሻክል ዓፍየት እት ከርቱም ሱዳን መራዐየት ሕክምና እት ገብእ እሉ ቱ ዲብ ህሌቱ ለአስተሽሀዳ። ሕኩመት ኤርትርያ ወጀብህት ሸዕብየት እግል ዲሞቅራጥየት ወዐዳለት እብ እስትሽሃድ መሰል ሰኔት ሜርሓይ ወገዲም ምሔርባይ ረመዳን መሐመድ ኑር ለትሰመዐዮም ሐዘን እት ሸርሖ፣ እግል ኩሉ ሸዕብ ኤርትርያ፣ ዓይለቱ ወመልህያሙ እት ንዳል ኤማን ወሰብር ለሀበኩም ልብሎም። ዓደት ቀብሩ ለትከስስ ሐብሬ ህዬ እተ ተሌ ወቅት እግል ትትሀየብ ቱ። ዲብ ብዕድ ኸበር ዶል ንትዓዴ፣ ሐብሬ ምን ውዛረት ዓፍየት፣ ዮም እት መራክዝ መርመረ አቃሊም ምግብ፣ ግብለት፣ ዐንሰበ ወጋሽ በርከ እበ ለገብአ ፍሑሳት፣ 34 መዋጥን ቫይረስ ኮሮና ክምሰል ጸንሐቶም ተአከደ። ህቶም ህዬ 17 ምን እቅሊም ምግብ በህለት፣ ክልኦት ምን መርከዝ ክልኩል፣ 15 ምን መራክዝ መርመረ ዲብ ገብኦ፣ መሳክቦም ሰለስ ምን እምበጋልያኖ፣ ዎርዎሮት ህዬኒ ምን ቲራቮሎ፣ ጸሎት፣ ማይ ተመናይ፣ ሰልዐ ዳዕሮ፣ ዐዲ ጓዕዳድ፣ ከርስ መዲነት፣ መዓስከር ደንደን፣ ፓራዲዞ፣ እንዳ ቦንዳ፣ ቪላጆ፣ መንደፈራ ወሻምበቆ፣ ስዕ ምን መራክዝ መርመራ አቅሊም ግብለት በህለት፣ ሰቦዕ ምን መንደፈራ፣ ክልኦት ምን ድባርዋ፣ ክምሰልሁመ ሰቦዕ ምን መራክዝ መርመራ አቅሊም ዐንሰበ በህለት፣ ሰለስ ምን ከረን፣ ክልኦት ምን ዔላ በርዕድ፣ ክልኦት ምን ዐድ ተከሌዛን፣ ዎሮት ህዬ ምን መርከዝ ባሩንቱ አቅሊም ጋሽ በርካ ቶም። እሊ ክእነ እት ሀላ፣ ቫይረስ ኮሮና እንደ ረክበዮም ከእት እስብዳልየት መራዐየት ገብእ እግሎም ለዐለው 17 ምን እቅሊም ምግብ ወሰለስ ምን እቅሊም ግብለት በሐር ቀያሕ፣ እብ ዓመት 20 መዋጥን እንደ ሐየው ልትሳርሖ ዲብ ህለው፣ ወድ 87 ሰነት ምን እቅሊም ምግብ ህዬ ትወፈ። እብ አሳስ እሊ ዓም ዕልም ናይለ ኮሮና ቫይረስ ለረክበዮም መዋጥኒን አስክ እለ ዮመተ 7982 ባጽሕ ህላ፣ 7731 ምን እሎም እንደ ሐየው ልትሳርሐው፣ 75 ለትወፈው ወ176 ህዬ አስክ እላ ዲብ እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት 30 ዲሰምበር 2021። እት ሙዴርየት ጸሮና እዳረት ደዋይሕ ዐዲ ሐርገጽ እብ ሐድ 3.3 ሚልዮን ነቅፈ ለትበና መሽሩዕ ማይ ደሐረ ወክድመት አንበታ። ለእብ ስካን ወውላድ ለዐድ ለትበና መሽሩዕ ማይ ምን ዔማት ማይ አስክ ለዐድ ለለአቴ እግል ሐድ ዎሮት ኪሎ ሜትር ለልትመደድ ዐንድር፣ ሐተ ባስከት ዐባይ ወክልኤ መርከዝ ተውዚዕ ሸምል። እት ዮም 19 ዲሰምበር እተ ለገብአት ዓደት መድሐራት ከሊመት ለአስመዐ መስኡል ውሕደት ዐማር እቅትሳድ ሙዴርየት ጸሮና አሰይድ ይስሐቅ ተስፈማርያም፣ እት ሰርገል ናይለ መሽሩዕ ዶር ለአግደው ሐመዳ። መስኡለት እዳረት ደዋይሕ ዐዲ ሐርገጽ አሰይድ ፈቃዱ እዮብ እብ ተረታ፣ ለርክብት ህሌት ዐውቴ አተላላይ እግል ለሀለ እግላ እት አግቡይ መትነፈዖት መደጋግ እግል ልግበእ ትፋኔት። ስካን እብ ተረቶም ቀደም እላ ገበይ 3 ሳዐት እንዴ ጌሰው ነዳፈቱ ለኢተአከደ ማይ ሰቱ ክምሰል ዐለው፣ እሊ ሄኒ እምበል ጅንሰቱ አጀኒቶም ምን ድራሰት እግል ሊቂቦ መሰምስ ገብእ ክምሰል ዐለ ዲብ ሸርሕ፣ ለርኩብ ሀላ መርሀዮ እግል ልትሓፈዘ እቱ ክምሰልቶም አከደው። እት እቅሊም ምግብ ሙዴርየት ፓራዲዞ ለትትረከብ መድረሰት አወላይት ወምግባይት ደረጀት ዐዲ አቤቶ፣ እግል ፈዳብያም ሙደርሲን ወደረሰ አትናየተት። እት ዮም 29 ዲሰምበር እተ ለገብአት መናሰበት፣ ሙዲር ለመድረሰት መምህር ምስጉን ሰልጠነ እተ አስመዐያ ከሊመት፣ እት ሰነት ድራሰት 2020 2021 እት ወጠንያይ እምትሓን ሳምናይ ፈስል ምነ ሻርከው ደረሳ፣ 96.5 ክምሰል ነጅሐው፣ ዝያድ 50 ምን ምእት ምኖም ህዬ አዋልድ ክምሰል ተን ሐበራ። እብ አሳስ እሊ ለተሀየበ አትናያት እግለ ዝያድ 90 ንቃጥ ለአምጸው ደረሰ ክምሰልሁመ፣ እተ ሐልፈየ 10 ሰነት እት በርናምጅ ደሪስ ወአድረሶት ዶር ዐቢ ለአግደው ሙደርሲን ክምሰልቶም መምህር ምስጉን እብ ተውሳክ ሸርሐ። መስኡል ከደማት ተዕሊም እት ግብለታይ ምውዳቅ ጸሓይ እቅሊም ምግብ መምህር ተስፋይ ተኸስተ እብ ተረቱ፣ መድረሰት አወላይት ወምግባይት ደረጀት ዐዲ አቤቶ ደዓም እት ወጠንያይ እምትሓን ሳምናይ ፈስል ንቃጥ ውቁል ምነ ሰጀለው 10 መድረሰት እቅሊም ምግብ ክምሰልተን ለሐብር፣ እግል ደረሰ፣ ዋልዴን ወሙደርሲን አሰናይኩም ህዬ ቤላ። ሙዲረት ሙዴርየት ፓራዲዞ አሰይዳ ስቶም ሰይድ ህዬ፣ ጀዋእዝ ለነስአው ሙደርሲን ወደረሰ ለሰጀለው ዐውቴታት ተእሲሩ እብ ቀለቀሎ ሰበት ኢልትርኤ፣ ደረጀቶም እቱ እግል ለሓፍዞ ወእግል ዝያድ ፍገሪት እግል ልክደሞ አትፋቀደት። ጀዋእዝ ለነስአው ደረሰ እብ ተረቶም ለገብአ እግሎም አትናያት መስኡልየት ዐባይ ክምሰል ተአረፍዖም ዲብ ሸርሖ፣ እግል ዝያድ ዐውቴ እብ መትሰባል ክምሰል ከድሞ አከደው። እት ሙዴርየት ዐዲ ቀይሕ መሻረከት አዋልድ አንሳት እት ተዕሊም እት 46 ምን ምእት ክምሰል ዜደት መስኡል መክተብ ተዕሊም እተ ሙዴርየት መምህር በየነ ተስፋይ ሐበረ። ለዐቦት እት መብዝሑ መዳርስ እት ገብእ፣ እት ሐስያት ምፍጋር ጸሓይ እተ ልትረከብ መዳርስ ለልትረከብ ላኪን፣ መሻረከት አዋልድ አንሳት አስክ እለ ድህርት ሰበት ህሌት፣ አትፋዝዖት ክምሰል ለአትሐዝያት ለሐብር ዋልዴን መጥመጦርለ ብንየት ተሕትየት እግል ትትወጀድ ለወድዉ ጅህድ፣ መሻረከት አዋልድ አንሳት እግል ትትወቀል እብ መትሐሳር እግል ልክደሞ አትፋቀዳ። መጋድዕ ሙደርሲን እግል ባልሖት ወመቅደረቶም እግል ወቀሎት ገብእ ለዐላ ጅህድመ፣ ለተአትናይት ፍገሪት ትትረከብ ምኑ ክምሰል ህሌት ለሸርሐ መምህር በየነ፣ እት ገሌ-ገሌ አውካድ ለልትረአ አትካራም ደረሰ እብ ዓመት ናይ አዋልድ አንሳት ህዬ እብ ፍንቱይ እግል ትትከረዕ፣ ሙዲሪን ምስል መስኡሊን እዳረት ደዋይሕ ወዋልዴን እት ልትዓወኖ አትፋዝዖት እግል ሊደው ትፋና። እት ሙዴርየት ዐዲ ቀይሕ ምን ረውደት አስክ ካልኣይት ደረጀት ለለአደርሰ 48 መአሰሳት ተዕሊም ክምሰልሁመ 12 መክተበት ሀለያ። እት አቁርደት እግል ሸባባት ሸቃለ ሕኩመት ወወጠንያይ መሓብር እት ዓም እዳራት ወማርሒት ለረከዘ ናይ ክል አምዕል መሓደራት ተሀየበ። ለእብ መዓወነት መሕበር ወጠን ሸባባት ወደረሰ ኤረትርያ ወቅስም ተጀሙዓት መሕበር ወጠን ሸባባት ወደረሰ ኤረትርያ እቅሊም ጋሽ በርካ ለትነዘመ መሓደራት፣ እት ኩሉ መስኡልያት ዲብ አካናት ሽቁል ለልትረከቦ ሸባባት እት እዳረት ወማርሒት ለዐለ እሎም ፈሀም እንደ ትወሰከ እተ ከድሞ እቱ ክምሰል ህለው፣ ዶሮም እግል ለዓቡ ወወቅቶም እብ ዋጅብ እግል ልትነፈዖ እቡ ለአመመት ተ። መስኡል መሕበር ወጠን ሸባባት ወደረሰ ኤረትርያ ሙዲርየት አቁርደት ሻብ ሜሮን ገብረሂወት እተ ሀበየ ሐብሬ፣ ለመሓደራት እግል ሸባባት እት ዐቦት አርወሐቶም ወሽቅሎም ክምሰል ሰድዮም ዲብ ሸርሕ፣ እዳረት ወቅት፣ ዓዳት፣ ጅህድ ሕበር ወመዕነት ማርሒት እብ ዋስዕ ክምሰል ተሀደገ እቡ ሸርሐ። ሸባባት ዕልም ባቅዕ ወፈዛዐት እግል ልርከቦ፣ መሕበር ወጠን ሸባባት ወደረሰ ኤረትርያ ነስኡ ለሀላ መባደራት ለሐመዳ ሙዲር ሙዲርየት አቁርደት አሰይድ ኢሳቅ ጥዑም እብ ተረቱ፣ ተእሂል ለነሰኦ አንፋር ለእግል ረክበው መሓደራት እት መንፈዐቶም ወመናፍዕ ሽቅሎም እግል ለአውዑላ ትወሰ። ሓይሳም ወሓይሳት መተቅብለትና እግል እለ ሰዓት ለለዳለ አኽባር ዲብላ አትማም ህሌና። አርእስ አኽባር ድግማን። ረመዳን መሐመድ ኑር እት 83 ሰነት ዕምሩ እት ዮም 29 ዲሰምበር አስተሽሀደ። ዮም እበ ገብአ ፍሑሳት 34 መዋጥን ቫይረስ ኮሮና ጸንሐቶም። እት ዐዲ ሐርገጽ ለትበና መሽሩዕ ማይ ደሐረ ወክድመት አንበታ። ሩስያ ወቤላሩስ እት ሰልፋይ አውረሐት ሰነት 2022 ናይ ሕበር መትላማድ ዐስከርየት እግል ሊደያ ቱ። ሩስያ እት ቃረት ኤውሮጳ ጋዝ ጠቢዐት እግል ትወጅድ ክምሰል ቀድር ሸርሐት። ቻይና እት ካርተት ወሐብረ ለከድም ሳትላይት እብ ዐውቴ ፌተተት።